ລັດຖະບານໃດຈະມາກໍຕາມ, ຄະນະໃດຈະມາກໍຢ່າ, ອາເມລິກາຕ້ອງເຂົ້າມາຢູ່ໃນເອເຊຍປາຊີຟິກ, ຕ້ອງຄວບຄຸມສະຖານະການໃນເອເຊຍປາຊີຟິກ, ເລີ່ມຕົ້ນຈາກຫວຽດນາມ, ໄທ, ລາວ, ຂະເໝນ, ພະມ້າ, ອິນໂດເນເຊຍ, ມາເລເຊຍ, ຟີລິບປິນ, ຕ້ອງຢູ່ໃຕ້ອັນນ່າ ຄວາມຮ່ວມມືອາເມລິກາ. ອັນນີ້ຈຸດສຳຄັນທີ່ພວກເຮົາຈະໄດ້ເຫັນປະເທດລາວປ່ຽນແປງ. ຈຸດສຳຄັນທີ່ເຮົາຈະໄດ້ເຫັນເອກະລາດອະທິປະໄຕຂອງເຮົາຄືນມາ. ແຕ່ລູກລາວຫຼານລາວຕ້ອງຕຽມການຕັ້ງແຕ່ບັດນີ້ເປັນຕົ້ນໄປ. ນີ້ ເຮົາຕ້ອງຕຽມການ, ເຮົາຕ້ອງຮຽນຮູ້. ແມ່ນແລ້ວ ເລື່ອງຊິບຕ່າງໆ, ໄຕ້ຫວັນເປັນຈຸດໃຈກາງຂອງເສດຖະກິດໂລກ, ຫົວຄອມພິວເຕີນັ້ນແຫຼະ, ເມໂມຣີຊິບຕ່າງໆ ແມ່ນໄຕ້ຫວັນເປັນຜູ້ຊ່ຽວຊານ. ໄຕ້ຫວັນເຂົາກໍບໍ່ຖ່າຍທອດເລື່ອງນີ້ມາໃຫ້ອາເມລິກາໃດ. ຖ້າໃຫ້ອັນນີ້ແລ້ວ ອາເມລິກາກໍຈະຖິ້ມເຂົາ. ດັ່ງນັ້ນ ໄຕ້ຫວັນເຂົາກໍສະຫຼາດ, ເຂົາບໍ່ໃຫ້, ເຂົາບໍ່ໃຫ້ຄວາມຮູ້ນີ້, ເຂົາຈະບໍ່ໃຫ້ຄວາມປະສົບການນີ້. ຄົນບ້ານກາງວ່າ ເປັນຫຍັງລຸງ ພະມ້າຈັ່ງມາເຄື່ອນໄຫວການເມືອງໃນປະເທດໄທລຸງ? ອ້າວ ເປັນປະເທດເພື່ອນບ້ານກັນ, ມັນເປັນເລື່ອງທຳມະດາ. ຖ້າປະເທດໄທຢາກໄດ້ປະຊາທິປະໄຕ, ມັນກໍຕ້ອງຮ່ວມມືກັບຄົນພະມ້າທີ່ຕໍ່ຕ້ານປະຊາທິປະໄຕ. ມັນບໍ່ແມ່ນເຂົາມາແຊກແຊງການເມືອງໄທໃດ. ເຂົາມາເພິ່ງປະເທດໄທ, ເຂົາມາເພິ່ງບາລະມີປະເທດໄທ, ເຂົາມາເຄື່ອນໄຫວໃນປະເທດໄທເປັນຂອງທຳມະດາ. ຊັ້ນເຈົ້າກໍຕັ້ງຄຳຖາມນີ້, ເປັນຫຍັງພວກຄອມມິວນິດລາວຈະໄປເຄື່ອນໄຫວໃນປະເທດຫວຽດນາມ? ພວກເຈົ້າຄືບໍ່ຕັ້ງຄຳຖາມແບບນີ້ລະ? ປະເທດໄທເປັນປະຊາທິປະໄຕ, ຄົນພະມ້າຕ້ອງການປະຊາທິປະໄຕ, ເຂົາຕ້ອງມາອາໄສປະເທດໃກ້ກັນ. ລາວແດງມັນຢາກເປັນຄອມມິວນິດ, ມັນກໍແລ່ນໄປຫາຄອມມິວນິດຫວຽດນາມ. ຄັນເຂົາມາເຄື່ອນໄຫວໃນໄທ, ເຂົາກໍມາປະທ້ວງມິນອອງລາຍ, ເຂົາມາດ່າຜະເດັດການ. ມັນບໍ່ເປັນເລື່ອງຄວາມຜິດໃດ, ເປັນເລື່ອງຄວາມຊອບທຳ, ເປັນເລື່ອງຄວາມຖືກຕ້ອງທີ່ຄົນໄທໃຫ້ຄົນພະມ້າສາມາດມີປາກມີສຽງໄດ້ໃນເມືອງໄທ. ເພາະອາໄສແຮງງານເຂົາ, ຊິວ່າເຂົາຄົນພະມ້າແລ້ວເປັນຂະຫຍະເບິດກໍບໍ່ແມ່ນໃດ, ຕາມເບິ່ງນີ້ນະ. ທີ່ຕຶກ ຕາຍຢູ່ໃນຕຶກຫັ້ນນະ, ມີຄົນພະມ້າຕ້ອງຕາຍແທນຄົນໄທຫຼາຍຄົນເດ້. ແມ່ນບໍ່? ດັ່ງນັ້ນເຮົາຕ້ອງເບິ່ງມຸມໜຶ່ງອີກເນາະ. ແລ້ວເຮົາເອົາມິນອອງລາຍມາປະຊຸມໃນໄທນັ້ນ, ຄົນພະມ້າໃນໄທເຂົາກໍປະທ້ວງ, ແນ່ນອນ ເຂົາບໍ່ແມ່ນເຂົາເຄື່ອນໄຫວ, ເຂົາຮຽກຮ້ອງສິດຂອງເຂົາ. ເຂົາບໍ່ໄດ້ເວົ້າໃຫ້ປະເທດໄທ. ທຸກສິ່ງທຸກຢ່າງມັນຈະປ່ຽນໄປ, ຖ້າເບິ່ງ ມັນຈະປ່ຽນໄປ ໃນລາວຄືກັນ, ໃນໃສກະຢ່າ. ເຂົາຈະກຳຄໍມັນແລ້ວ. ອັນນັ້ນບໍ່ຕ້ອງໄປແຕະເດີ, ລຸງບໍ່ໃຫ້ແຕະອັນທີ່ເວົ້າມາເມື່ອກີ້ນີ້ນະ. ລຸງຂໍລຶບເດີ, ຂໍໂທດເດີ, ເພາະວ່າລຸງບໍ່ຢາກໄປກ່ຽວຂ້ອງເລື່ອງນີ້. ຂໍໂທດເດີ. ເລື່ອງນີ້ຢ່າໄປຫຼົງປະເດັນ, ລຸງຍັງບອກແລ້ວ, ການຕໍ່ສູ້ເພື່ອປະຊາທິປະໄຕບໍ່ແມ່ນໄປຫຼົງຕົວນີ້. ຖ້າຈະໄປຫຼົງຕົວນີ້ ແປວ່າຕົກຢູ່ໃນເງື່ອນໄຂອັນນັ້ນໂລດ. ພວກຄົນບໍ່ສະຫຼາດນະ, ຄົນບໍ່ສະຫຼາດນະ, ຖ້າເຈົ້າສະຫຼາດນະ, ມັນມີເວລາຂອງມັນ, ມັນມີຍາມຂອງມັນ. ຍາມນີ້ບໍ່ແມ່ນຍາມຈະໄປເວົ້າແນວນັ້ນເດ້. ຍາມນີ້ມັນຍາມເອົາໃຈກັນ, ຍາມລວມກັນ, ຍາມນີ້ນະ. ຖ້າເຈົ້າໄປປັກຕັ້ງແຕ່ຢູ່ແບບນັ້ນນະ, ແມ່ນແຕ່ເຈົ້າເອົາຕົວນັ້ນອອກ, ເຈົ້າກໍບໍ່ໄດ້ດີຂຶ້ນ. ເຊື່ອນີ້, ບໍ່ໄດ້ດີຂຶ້ນ, ບໍ່ໄດ້ດີຂຶ້ນ. ເຈົ້າຫຼົງປະເດັນ ຄືກັບພວກລາວແດງມັນເວົ້າແຫຼະ, ເອົາເຈົ້າຊີວິດໜີແລ້ວເຮົາຊິຈະເລີນນັ້ນນະ. ເອົາເຈົ້າຊີວິດໄປຂ້າແລ້ວມັນຈະເລີນບໍ່? ພວກເຈົ້າກໍເບິ່ງເອົາຕິ ເບິ່ງເອົາຕິ. ຕອນມີເຈົ້າຊີວິດລາວຢູ່ ບ້ານເມືອງຈະເລີນ ບ້ານເມືອງຢູ່ດີມີແຮງ ບໍ່ໄດ້ເກັບພາສີ. ຕອນຂ້າເຈົ້າຊີວິດແລ້ວເປັນແນວໃດລະ? ພວກເຈົ້າກໍເບິ່ງເອົາຕິ ຢ່າໃຫ້ລຸງເວົ້ານະ. ເອົາເຈົ້າຊີວິດໄປຂ້າຢູ່ປ່າຢູ່ດົງແລ້ວ ມີຄວາມສຸກຫຼາຍເທົ່າໃດຄົນລາວ? ສາມັກຄີຫຼາຍເທົ່າໃດ? ດີຂຶ້ນບໍ່? ອັນນີ້ແຫຼະຄົນບໍ່ຈັກ ມັນຜິດເປົ້າ. ຢາກໄດ້ປະຊາທິປະໄຕຄືພາກັນເລືອກເອົາຄົນດີມາປົກຄອງປະເທດ ຢູ່ໃນລະບອບໃດກໍໄດ້ ຖ້າເລືອກຄົນດີມາປົກຄອງ ກວດສອບຄົນບໍ່ດີ ສົ່ງເສີມຄົນດີ ເລີ່ມຕົ້ນຈາກໂຕເອງ. ເອົາ ພີ່ນ້ອງຄົນໄທກໍເຫັນຕິ ບ້ານເມືອງເກີດແຕ່ຄວາມຮຸນແຮງກັນທຸກວັນນີ້ ຂ້າກັນລາຍວັນ ທຳລາຍກັນລາຍວັນ ແມ້ແຕ່ຍາດພີ່ນ້ອງກໍຂ້າກັນເອງ. ສັງຄົມມັນຮຸນແຮງຂະໜາດນັ້ນແລ້ວນະ. ລຸງເຫັນໃນຂ່າວທຸກວັນທຸກວັນນີ້ ໂອ້ ເສົ້າໃຈນະ. ເອົາລະ ແຄ່ນີ້ ໄມ່ພູດໄປເໜືອກວ່ານີ້ອີກ. ຂໍພວກລູກຫຼານຈົ່ງມີສະຕິ. ສິ່ງທີ່ໄມ່ຄວນພູດໄມ່ຕ້ອງພູດ, ສິ່ງທີ່ໄມ່ຄວນທຳໄມ່ຕ້ອງທຳ. ທຳໃນສິ່ງທີ່ຄວນທຳ. ຮຽກຮ້ອງປະຊາທິປະໄຕຄືເດີນໄປຕາມເສັ້ນທາງປະຊາທິປະໄຕ. ນີ້ ເລືອກເອົາຄົນດີ ຄົນໄມ່ດີໄມ່ຕ້ອງເອົາເນາະ. ຂອບຄຸນມາກຄັບ ລາຕີສະຫວັດ. ພົບກັນໃໝ່ໃນມື້ອື່ນ. ໂອ້ ມື້ອື່ນລຸງໄປປົງສົບ. ທັນຢູ່ ທັນຢູ່ ຕອນເຊົ້າທັນຢູ່ເດີ. ມື້ນີ້ກໍຊິໄປເຮືອນດີເນາະ. ເອົາ ຂໍອຳລາພາຈາກເທົ່ານີ້ ພົບກັນໃໝ່. Good night ລາຕີສະຫວັດທຸກທ່ານ. Thank you. Bye bye. ເຂົາບໍ່ໃຫ້ກໍໝາຍຄວາມວ່າເຂົາຮັກສາຜະເດັດການຢູ່. ໂອເຄ ບາຍບາຍ.